ܫܠܡܐ ܡܠܦܢܐ ܓܒܪܝܐܝܠ. ܫܝܢܐ ܒܫܠܡܐ ܐܚܘܢܐ ܕܢܝܐܝܠ. ܬܘܕܝ ܐܕܝܘ ܡܣܟܬ ܠܝ ܠܘܟ ܫܘܐܠܐ ܚܕܬܐ. ܫܝܢܐ. ܬܘܕܝ، ܐܘ ܒܝܢܐ ܕܚܙܝܢܐ ܥܠܝ ܒܘ ܐܘܪܘܦܝܐ ܟܡܝܢܐ ܠܗ ܣܟܝܙܘܦܪܢܝܐ، ܝܥܢܝ ܐܢܣܢ ܕܟܬܝܐ ܒܬܪܝ ܦܬܘܬ̈ܐ ܥܠ ܐܘ ܡܝܕܢܐ، ܒܝܢܐ ܕܚܙܝܢܐ ܐܘ ܪܢ ܝܕܥܚ ܘܐܘ ܡܡܠܐ ܝܕܥܚ، ܡܘ ܟܬܘܐ ܦܩܘܕ؟ ܝܐ، ܬܘܕܝ ܓܠܒܐ ܐܚܘܢܐ ܕܢܝܐܝܠ، ܐܘ ܡܝܕܢܐ ܠܐ ܟܓܝܠܝ ܘܝܢܐ ܥܠܗ، ܘܛܐ ܕܡܫܝܐ ܠܘܟ ܠܝ ܥܠܗ. ܝܐ. ܐܢ ܣܬܢܐ ܐܘ ܡܝܕܢܐ ܒܩܪܝܐ ܘܟܘܒܢܐ ܕܘܡܢܐ ܠܘܟ ܐܝ ܚܙܝܬܝܕܝ ܥܠܗ، ܥܠ ܐܘ ܡܕܐ ܕܩܪܐ ܠܝ ܥܠ ܐܘ ܡܝܕܢܐ ܐܚܘܢܐ ܕܢܝܐܝܠ، ܘܐܝ ܚܙܝܬܝܕܝ ܗܬܐ ܝܐ. ܒܪܢܫܐ ܕܟܘܐ ܣܟܝܙܘܦܪܢܝܐ ܐܡܐ، ܘܝܐ ܕܟܘܐ ܕܐܝܡܢ ܒܬܪܬܝ ܦܬܘܬ̈ܐ، ܦܬܝܚܐ ܕܡܝܢܐ ܠܗ ܕܟܘܐ ܐܢܣܢ ܡܕܓܠܢܐ، ܘܩܝ ܐܘ ܐܢܣܢ ܟܘܡܘܝܕ ܐܝ ܕܘܓܠܐ ܐܘ ܣܟܝܙܘܦܪܢܝܐ ܨܢܥܐ ܥܡ ܪܘܚܗ، ܕܐܝ ܚܙܝܬܝܕܝ ܐܘ ܣܒܒܝܕܐ ܗܢܐ ܝܐ ܐܚܘܢܐ ܕܢܝܐܝܠ. ܐܘ ܐܢܣܢ ܕܗܘܐ ܐܘ ܦܓܪܝܕܗ، ܐܘ ܡܚܝܕܗ ضعيفܐ، ܘܐܝܢܐ ܩܕ ܟܘܡܝܛܥܢ ܛܥܢܐ ܝܩܘܪܐ ܥܠܗ، ܐܘ ܕܟܘܡܝܫܝܐ ܠܗ ܫܝܘܠܐ ܕܟܬܢܐ ܥܠܝ ܡܘ ܥܩܠܝܕܗ، ܟܡܒܠܫ ܕܡܕܓܠ. ܘܐܘ ܐܢܣܢ ܕܟܬܝܐ ܟܣܘܠܐ، ܕܝ ܣܢܐ ܕܟܘܡܛܠܒ ܡܝܕܢ̈ܐ ܫܘܓܠܢ̈ܐ ܡܢܗ، ܐܘ ܩܝܘܡܝܕܗ، ܐܘ ܐܝܬܘܝܕܗ، ܐܘ ܫܘܓܠܝܕܗ، ܠܐ ܟܘܡܠܟ ܥܡ ܐܘ ܣܘܙܝܕܗ، ܟܘܐ ܐܥܡܗ ܕܘܓܠܐ، ܘܐܝ ܕܘܓܠܬܐ ܟܘܝܐ ܐܥܡܗ ܕܝ ܣܢܐ ܥܕܐ. ܒܬܪ ܟܐ ܡܘ ܡܝܕܢܐ، ܐܘ ܒܪܢܫܐ ܕܗܘܐ ܙܝܘܥܐ، ܘܕܣܘܐ ܡܣܘܓܐ ܕܡܕܐ، ܐܝܢܐ ܩܕ ܢܫ̈ܐ ܕܟܡܫܝܐ ܠܗ ܐܘ ܣܘܓܝܕܗ، ܡܢ ܒܕܠ ܟܘܒܥ ܡܚܠܨ ܪܘܚܗ ܡܘ ܣܘܓܐܘ ܕܝܕܗ، ܟܘܡܓܒܪ ܡܝ ܙܘܚܬܐ ܕܡܕܓܠ، ܩܢܐ ܕܠܐ ܡܝܬܦܩܘ ܐܥܡܗ. ܒܬܪ ܡܘ ܡܝܕܢܐ ܐܚܘܢܐ ܕܢܝܐܝܠ، ܐܘ ܐܢܣܢ ܕܟܘܡܘܝܕ ܪܫܘܐ، ܘܐܝܢܐ ܩܕ ܐܝ ܪܫܘܬܐ ܕܟܘܒܥܝ ܡܝܬܦܩܘ ܐܥܠܗ، ܕܣܝܡܘ ܠܗ، ܐܝ ܪܫܘܐ ܟܘܬܝܐ ܒܝ وظيفة ܚܘܬ ܒܗܕܠܐ ܣܬܢܐ، ܥܡ ܐܘ ܡܝܕܢܐ ܕܝ ܣܢܐ ܐܘ ܒܪܢܫܐ ܟܡܒܠܫ ܕܡܕܓܠ. ܘܒܬܪ ܡܘ ܡܝܕܢܐ، ܐܢܣܢ ܕܟܘܐ ܪܝܫܐ، ܟܘܒܥ ܬܪܘܐ ܪܝܫܐ ܕܝ ܥܕܬܐ، ܟܘܒܥ ܬܪܘܐ ܪܝܫܐ ܕܐ ܚܘܙܪܐ. ܐܝܢܐ ܩܕ ܠܐ ܩܕܪ ܡܘܒܠ ܐܝ ܪܝܫܘܬܐ ܠܘ ܪܝܫܐ، ܒܥܝܢܝ ܘܩܬ ܣܬܢܐ ܕܟܬܝܐ ܟܦܝܢܐ ܕܘ ܟܘܪܣܝ، ܘܥܡܐ ܟܘܛܠܒ ܫܘܓܠܢ̈ܐ ܡܢܗ، ܘܚܩ ܕܝ ܪܝܫܘܬܐ ܠܐ ܟܘܒܠܐ، ܟܘܒܥ ܕܡܩܢܥ ܐܘ ܥܡܐ، ܒܝ ܫܪܝܪܘܬܐ ܠܐ ܩܕܪ ܡܩܢܥ ܐܘ ܥܡܐ، ܟܡܒܠܫ ܒܝ ܕܘܓܠܐ ܡܕܓܠ. ܘܒܬܪ ܡܝܐ، ܐܘ ܒܪܢܫܐ ܕܗܘܐ ܐܘ ܗܘܢܝܕܗ ܢܘܚܘܬܐ، ܘܕܗܘܐ ܠܗ مسؤولية ܒܝܕܗ، ܐܘ ܗܘܢܐ ܢܘܚܘܬܐ ܠܝ ܪܝܫܘܬܐ ܓܠܒܐ ܬܥܒܐ ܝܐ، ܘܟܘܡܓܒܪ ܕܡܟܡܠ ܐܝ ضعيفية ܕܘ ܗܘܢܐ ضعيف ܒܝ ܕܘܓܠܐ، ܗܘ ܣܬܢܐ ܟܘܝܘܠܦ ܠܝ ܕܘܓܠܐ. ܘܒܬܪ ܡܝܐ، ܐܡ ܡܝܕܢ̈ܐ ܟܬܢܐ ܫܘܓܠܢܝ̈ܐ، ܝܥܢܝ ܒܘ عمل، ܒܘ ܦܪܟܬܝܟ، ܐܘ ܒܪܢܫܐ ܕܠܐ ܟܘܡܛܐ ܠܗ ܠܝ ܕܘܟܬܐ ܕܟܘܒܐ ܣܘܙܐ ܕܠܘ ܥܡܐ، ܕܟܘܒܐ وعدة ܕܠܘ ܥܡܐ، ܘܕܠܐ ܟܘܚܘܕܪ ܒܘܥܕܝܕܗ، ܬܡܘ ܣܬܢܐ ܟܘܝܘܠܦ ܠܘܟܐ، ܘܟܡܒܠܫ ܬܡܘ ܣܬܢܐ ܒܝ ܕܘܓܠܐ. ܘܒܬܪ ܡܝܐ، ܐܢܣܢ ܕܗܘܐ تجار، ܕܣܘܐ ܡܒܙܢܣ، ܝܥܢܝ ܐܝܩܘܢܘܡܝ، ܙܒܢܐ ܡܙܒܢܢܐ، ܕܟܘܒܥ ܡܩܢܥ ܐܡ ܡܫܬܪܝܝܕܗ، ܠܐ ܩܕܪ ܡܩܢܥ ܟܠܢܐ ܩܐ ܒܝ ܫܪܝܪܘܬܐ، ܟܡܟܫܘܦܝ ܐ ܚܝܠܝܕܗ، ܟܡܟܫܦ ܐܘ ܣܘܥܪܐ ܕܘ ܡܠܝܕܗ، ܟܡܓܪܒ ܕܝܘܠܦ ܓܠܒܐ ܕܘܓܠܐ ܕܟܬܢܐ ܓܠܒܐ ܐܘܢܣܝܪܐ، ܟܬܢܐ ܕܘܓܠܐ ܓܠܒܐ ܕܗܝܢܐ، ܘܟܘܝܐ ܟܘܪܒܚ ܟܠܘܐ ܕܒܐ ܕܘܓܠܢܝ، ܒܬܪ ܟܢܐ ܟܘܝܐ ܐܝ ܕܘܓܠܐ ܚܘܬ ܨܢܥܐ ܐܥܡܗ، ܘܟܡܒܠܫ ܬܡܘ ܣܬܢܐ ܕܡܕܓܠ. ܒܬܪ ܡܝܐ، ܐܡ ܡܝܕܢ̈ܐ ܕܟܬܢܐ ܟܠܗ ܒܘ ܒܪܢܫܐ، ܗܢܝܢܐ ܐ ܦܪܘܒܠܡܐ ܕܘ ܣܟܝܙܘܦܪܢܝܐ، ܝܥܢܝ ܐܘ ܒܪܢܫܐ ܕܟܬܝܐ ܐܥܡܗ، ܕܟܝܬ ܐܥܡܗ ܣܟܝܙܘܦܪܢܝܐ، ܕܟܬܝܐ ܡܕܓܠܢܐ، ܐܘ ܟܐ ܟܝܘܐ ܕܘ ܣܟܝܙܘܦܪܢܝ ܟܠܗ ܒܬܪܐ ܐܝ ܕܘܓܠܘܝܐ. ܘܐܝ ܕܘܓܠܐ ܓܠܒܐ ܢܫ̈ܐ ܟܐ ܚܫܒܝ ܐܝܢܐ ܩܐ ܕܡܕܓܠܝ ܐܝ ܕܘܓܠܬܐ ܠܐ ܟܡܟܫܘܦܐ ܥܠܝܗ ܠܚܠܐ ܐܘ ܦܪܘܒܠܡܬܐ ܕܝ ܪܝܫܘܬܐ، ܠܚܠܐ ܐܘ ܦܪܘܒܠܡܬܐ ܕܘ ܫܘܓܠܐ، ܠܚܠܐ ܐܘ ܦܪܘܒܠܡܬܐ ܕܝ عائلة، ܐܘ ܠܚܠܐ ܐܘ ܦܪܘܒܠܡܬܐ ܕܝ ܪܝܫܘܬܐ، ܐܘ ܠܚܠܐ ܐܘ ܦܪܘܒܠܡܬܐ ܕܘ ܣܘܣ ܕܗܘܐ، ܘܐܡܐ ܕܘܢܢܝ ܟܠܗ ܒܬܪܝܗ ܒܘ ܒܝ ܕܘܓܠܬܐ، ܟܐ ܚܠܩ ܐܘ ܟܝܘܢܐ ܒܘ ܡܝܚܐ، ܟܡܝܠܗ ܒܘ ܠܓܐ ܠܬܝܢܝ ܣܟܝܙܘܦܪܢܝ، ܐܚܢܐ ܟܡܝܢܐ ܠܗ ܒܫܬܓܠܝ ܕܘ ܛܘܪܐ إنسان ܕܟܘܐ ܒܬܪܬܝ ܦܘܬܘܬܐ. ܝܥܢܝ ܐܝܢܐ ܩܐ ܕܟܬܝܘ ܒܝ ܪܘܝܚܘܬܐ ܘܐܢܣܢܢܐ ܘܐܚܠܩܝܕܗ ܒܣܝܡܘܝܐ ܘܐܣܬܥܡܠܝܕܗ ܒܣܝܡܘܝܐ، إنسان ܓܠܒܐ ܢܘܪܡܠܝܐ. ܒܣ ܐܝܢܐ ܩܐ ܕܟܐ ܡܝܟ ܒܝ ܥܝܩܘܬܐ، ܟܐ ܚܝܪ ܕܟܡܒܠܫ ܒܝ ܕܘܓܠܐ، ܟܡܕܓܠ ܡܝܕܘܢ̈ܐ ܓܠܒܐ ܪܒܐ، ܟܐ ܡܟܘ ܐܝ ܢܫܘܬܐ ܘܟܐ ܡܟܘ ܪܘܚܐ ܣܬܢܐ. ܡܝܚܐ ܗܘ ܟܘܐ ܠܗ ܡܬܪܐ ܪܚܐ ܕعلاقة ܥܡ ܚܕܘܕܐ ܟܘܐ إنسان ܬܪܬܝ ܦܪ̈ܟܝܐ. ܟܘܐ ܪܚܐ ܡܝܢܐ إنساني normal، ܘܪܚܐ ܐܚܪܬܐ ܟܘܐ إنسان حيواني، ܚܕܘ حيوان. ܥܠܘܟܐ، ܟܐ ܡܢܘ ܠܪܝܫܘܢܐ ܕܘ ܥܡܐ ܣܘܪܝܝܐ، ܘܐܢܐ ܚܙܐ ܠܝ ܐܘ ܟܝܘܢܐ ܒܓܠܒܐ ܪܝܫܘܢܐ ܕܟܬܢܐ ܒܘ ܟܠܝܪܘܣ، ܘܚܙܐ ܠܝ ܒܓܠܒܐ ܒܗܝܐܬ، ܘܚܙܐ ܠܝ ܒܚܘܕܪܐ، ܡܘ ܥܡܝܕܢ ܟܝܬܘ ܐܘ ܟܝܘܢܐ ܕܘ ܣܟܝܙܘܦܪܢܝܐ ܥܡܝܗ، ܕܟܡܕܓܠܝ، ܘܠܘܟܐ ܟܘܝܘܐ ܒܝ ܕܘܓܠܐ ܕܟܡܕܓܠܝ ܠܗ، ܘܥܡܘ ܡܝܕܢܐ ܚܠܩ ܠܗ ܥܡܝܗ ܐܘ ܟܝܘܢܐ، ܗܘ ܟܘܕܥܝ ܪܘܚܝܗ، ܠܘ ܗܢ ܟܡܣܘܝܐ ܝܢܐ، ܘܠܘ ܗܢ ܟܡܕܓܠܘܢܐ ܝܢܐ. ܥܠܘܟܐ ܟܐ ܡܢܘ ܠܘ إنسان بشكل عمومي، ܘܠܘ ܥܡܝܕܢ ܐܘ ܣܘܪܝܝܐ خاص، ܕܘܠܗ ܗܓܡܐ ܪܘܚܝܗ، ܐܝ ܕܘܓܠܐ ܕܠܐ ܣܝܡܝ ܠܗ صنعة ܪܘܚܝܗ، ܐܝ ܕܘܓܠܐ ܟܐ ܚܠܩܐ ܟܝܘܐ ܒܘ ܡܝܚܐ، ܘܫܡܗ ܕܘ ܟܝܘܢܐ ܟܡܝܠܗ ܣܟܝܙܘܦܪܢܝ، ܘܓܠܒܐ ܚܛܪܝܐ ܠܝ عائلة، ܓܠܒܐ ܚܛܪܝܐ ܠܘ ܫܘܓܠܐ، ܘܓܠܒܐ ܚܛܪܝܐ ܠܝ ܡܫܝܚܝܘܬܐ، ܡܝܕܐ ܓܠܒܐ ܡܟܝܘܢܘܝܐ، ܘإنسان ܗܘ ܟܐ ܚܘܙܐ ܐܝ ܫܪܘܠܐ ܩܡ ܥܝܢܗ، ܟܐ ܡܣܟܪܐ إنسانييܕܗ، ܘܟܐ ܚܣܪ ܐܝ ܗܝܡܢܘܬܝܕܗ، ܘܟܐ ܚܣܪ ܐܗ ܚܘܪܢܝܕܗ، ܘܟܐ ܚܣܪ ܣܬܢܐ ܐܝ تربية ܕܝ عائلة. ܥܠܘ ܡܝܕܢܐ، ܐܝ ܫܪܝܪܘܬܐ، ܠܡܪܢ ܝܫܘܥ ܡܫܝܚܐ ܐܡܪ ܠܗ: ܓܙܝܢܐ ܓܒܘ ܐܒܐ، ܓܡܫܝܥܢܢܟܘ ܐܝ ܪܘܚܐ ܩܕܝܫܐ، ܕܡܠܟܘ ܐܘ ܫܪܘܠܐ. ܐܘ ܚܒܪܢܐ ܟܬܝܒܘܝܐ ܒܘ ܡܓܠܝܢ ܕܝܘܚܢܢ، ܒܘ ܟܦܝܬܠ ܕܢ 16. ܐܫܒܘܝ ܕܡܢ ܡܪܢ ܝܫܘܥ ܡܫܝܚܐ ܓܡܫܝܥ ܠܢ ܐܝ ܫܪܘܠܐ، ܐܝ ܫܪܘܠܝܐ ܓܡܚܠܨܐ ܠܢ ܡܘ ܣܟܝܙܘܦܪܢܝ، ܡܚܠܨܐ ܠܢ ܡܘ ܦܪܘܒܠܡ ܕܝ عائلة، ܡܚܠܨܐ ܠܢ ܡ ܕܘܓܠܐ ܕܥܡ ܚܘܪܢܐ، ܡܚܠܨܐ ܠܢ ܡܝ ܕܘܓܠܐ ܕܥܡ ܪܝܫܘܬܐ، ܡܚܠܨܐ ܠܢ ܣܬܢܐ ܚܘܕ إنسان ܕܡܣܘܝܐ ܘܛܢܕܫ، ܝܥܢܝ ܢܫ̈ܐ ܗܕܡ̈ܐ ܒܝ ܕܘܠܐ ܛܘܒܐ، ܘܟܦܗܡܝܢܐ ܐܘ ܕܪܒܐ ܕܘ ܐܠܗܝܕܢ ܣܬܢܐ ܒܫܪܝܪܘܬܐ. ܥܠ ܗܘܟܐ، ܐܘ ܒܒܐ ܕܝ ܕܘܓܠܐ ܐܘ ܫܝܕܘܝܐ، ܘܐܘ ܒܒܐ ܕܝ ܫܪܘܠܐ ܡܪܢ ܝܫܘܥ ܡܫܝܚܘܝܐ. ܥܠܘ ܡܝܕܢܐ، ܠܡܪܢ ܝܫܘܥ ܡܫܝܚܐ ܐܡܪ ܠܗ: ܠܝܬ ܡܝܕܐ ܕܠܐ ܓܡܟܫܦ. ܐܚܢܐ ܠܐ ܛܘܥܝܢܐ ܐܝܢܐ ܩܐ ܕܡܕܓܠܝܢܐ ܐܕܝܘܡ ܐܗ ܣܦܪܐ ܢܫ̈ܐ غير ܟܫܡܥ ܠܗ. ܠܐ ܛܘܥܝܢܐ ܐܝܢܐ ܩܐ ܕܣܦܪܐ ܓܢܘܝܢܐ ܠܘ ܡܚܪܢܐ ܟܕܘܕܥ غير ܢܫ̈ܐ ܐܝܒܬ. ܠܐ ܛܘܥܝܢܐ ܐܝܢܐ ܩܐ ܕܬܘܪܝܢܐ ܐܘ ܣܘܙܝܕܢ، ܟܬܘܝܢܐ إنسان ܕܠܐ ܛܘܥܐ مقابل ܕܘ ܪܚܝܡܝܕܢ، ܘܩܘܝܬ ܠܢ ܣܬܢܐ ܐܘ ܟܝܘܢܐ ܕܘ ܣܟܝܙܘܦܪܢܝ، ܥܠ ܗܘܟܐ ܐܘ ܟܝܘܐ ܕܘ ܣܟܝܙܘܦܪܢܝ، ܟܘܬܐ ܡܝ ܕܘܓܠܐ، ܘܗܬܐ ܐܝ ܚܙܝܬܝܕܝ ܐܠܘܟ ܐܚܘܢܐ ܕܢܝܐܝܠ، ܗܢܘܝܐ ܐܝ ܚܙܝܬܝܕܝ ܒܘ ܣܟܝܙܘܦܪܢܝ ܕܘ إنسان ܟܘܐ ܒܬܪܬܝ ܦܘܬܘܬܐ، ܘܒܝ ܠܓܐ ܠܬܝܢܝ ܝܥܢܝ schizophrenic. ܬܘܕܝ ܣܓܝ ܡܠܦܢܐ ܓܒܪܝܐܝܠ ܠܘ ܡܡܠܢܐ ܕܝܕܘܟ، ܒܫܘܪܐ ܓܠܒܐ ܡܡܠܘ ܕܟܬܘܐ فصيح ܘܛܘ ܫܪܚ ܠܘܟ ܥܘܡܪ ܒܝܬܘܟ، ܘإن شاء الله ܟܠ ܚܕ ܫܘܡܥܣܐ ܕܗܘܐ ܠܗ ܝܘܠܦܢܐ ܛܘ ܡܢܗ ܘܕܦܪܫܝ ܐܛܘܐ ܘܐܒܝܫܐ ܐܘ ܗܢܝ ܕܟܬܢܐ ܒܘ ܫܟܠܢܐ ܡܚܕܘܕܐ ܦܐܫ ܘܡܒܝܢܘ ܥܡܝܕܢ ܐܠܗܐ ܡܢܩܨܐ. ܬܘܕܝ ܓܠܒܐ ܘܝܘܡܐ ܒܣܝܡܐ ܟܛܘܠܒܢܐ ܠܘܟ ܘܠܫܡܘܥܝܕܢ ܟܠܗ ܦܘܫ ܒܫܠܡܐ.